ຕອນເນີ້ຍເໝືອນໄມ່ໄດ້ມາທ່ຽວລາວນະ ເໝືອນຢູ່ປະເທດຈີນ. ທ່ຽວທີ່ຫຼວງພະບາງປະເທດລາວວັນທີສາມແລ້ວນະຄະທຸກຄົນ ຊຶ່ງຢາກຈະບອກວ່າ ນີ້ຍັງໄມ່ເຄີຍເຈີຄົນລາວທີ່ນິໄສໄມ່ດີ ຫຼືວ່າມາກໍ່ກວນໃຈໃຫ້ລຳຄານໃຈອະໄລນະ. ຮູ້ສຶກວ່າຄົນທີ່ເນີ້ຍເຟຣນລີ ໜ້າຮັກມາກໆ. ແນັດແບບຊອບຜູ້ຄົນທີ່ນີ້ ເຂົາໜ້າຮັກເຟຣນລີນະຄະ. ແຕ່ຮູ້ໄໝ ໃຄທີ່ມາກໍ່ກວນໃຈ ໂຫວກເຫວກໂວຍວາຍນະຄະ ຄົນຈີນ. ຄົນຈີນເຍີະມາກ. ອັນເນີ້ຍໄມ່ໄດ້ຢຽດຫຼືອະໄລນະ ນີ້ກໍ you know mix Chinese ຂໍໂທດນະ ຂາກສະຖຸຍ ເອີຍ ເຂົາຮຽກອະໄລນະ ຂາກແບບ ແລ້ວກໍຖຸຍເລີຍ. ນຶກຢາກຈະທຳອະໄລກໍທຳ ນຶກຢາກຈະແບບໄອກໍຄືໄອ ໄມ່ປິດປາກ ຄືເຮົາເດີນຜ່ານ ເຮົາຢືນຢູ່ຂ້າງໆ ຂ້າງໆທີ່ແບບສະໜິດແນບຊິດກໍທຳ. ໂອ້ my god ຄືແບບເມື່ອວານນະໄປນ້ຳຕົກມາ ແລ້ວແບບ ໄມ່ໃຊ່ແຄ່ຄົນແກ່ ຄົນທີ່ດູແບບເປັນໄວກະລາງຄົນກໍທຳ ແລ້ວສຽງດັງມາກ ຄືພູດຕະໂກນໃສ່ຫູ. ໂອເຄ ເຂົາອາດຈະໄມ່ໄດ້ພູດຕະໂກນໃສ່ແນັດ ໄມ່ໄດ້ວ່າອະໄລແນັດກໍຈິງ ແຕ່ຂ້າງໆຫູເຮົາ ເຂົ້າໃຈປະ? ແຕ່ແຟນແນັດອະ ແມ້ແຕ່ແຟນແນັດອະ ຍັງງົງເລີຍວ່າ ເຮີ້ຍ ທຳໄມຄົນຈີນເຂົາເປັນເຖິງຂັ້ນຂະໜາດນີ້ເລີຍເຫຣີ? ແລ້ວແຟນແນັດເຂົາກໍໄມ່ເຄີຍຮູ້ວ່າ ຄົນຈີນເປັນຄົນທີ່ມີມາລະຍາດຂະໜາດນີ້ ຈົນແນັດຕ້ອງເລົ່າໃຫ້ແຟນຟັງວ່າ ເນີ້ຍ ມັນມີມີມໜຶ່ງນະ ເວລາທີ່ຄົນໄທໄປທ່ຽວປະເທດຈີນອະ going to China with no manners ນະຄະ ກໍຄືຖິ້ມມາລະຍາດໄວ້ທີ່ບ້ານ. ແຄ່ນັ້ນນະທຸກຄົນ ແນັດເຈີຄົນຈີນທີ່ແອບຖ່າຍຮູບແນັດ ມີຕາແກ່ຄົນໜຶ່ງທີ່ແອບຖ່າຍຮູບແນັດ ແນັດກໍເລີຍຖາມວ່າ ເທີຖ່າຍຮູບສັນຢູ່ເຫຣີ? ສັນເຫັນນະ. ເພິ່ນຖາມວ່າ ໄມ່ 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 ສັນຖ່າຍວິວອະໄລ ຈ່ອລົງມາທີ່ແນັດຂະໜາດນັ້ນອະ ເຂົ້າໃຈປະ? ແລ້ວກໍມີຫຼາຍຄົນມາກໆເລີຍແຫຼະ ທີ່ເໝືອນແບບຕັ້ງໃຈຈະຖ່າຍເຮົາ ເພາະວ່າເໝືອນແນັດອະຢູ່ໃນນ້ຳຕົກ ຕອນນັ້ນກໍໃສ່ແບບບິກິນີ ແລ້ວຄົນຈີນອະ ເວລາມອງອະ ຄືມອງຄົນຍັງໄງໃຫ້ຮູ້ວ່າມອງຢູ່. ຄືແນັດເຂົ້າໃຈວ່າເວລາເຮົາອະເຈີໃຄທີ່ໜ້າຕາແປກຕາໄປຈາກເຮົາອະໄລຢ່າງເງີ້ຍ ເຮົາກໍຈະມີຄວາມເໝືອນວ່າ ຫຸຍ ຄົນນັ້ນຄົນນີ້ໜ້າຕາເປັນຢ່າງນີ້ ເຮົາກໍ ມັນຢູ່ໃນສາຍຕາຂອງເຮົາ ແຕ່ທຳໄມເຖິງຕ້ອງມອງໂດຍທີ່ແບບຈ້ອງເພື່ອໃຫ້ ແລ້ວກໍໃຫ້ເຮົາຮູ້ວ່າ ແບບ ສັນນະມອງເທີຢູ່ນະ. ຈົນແຟນແນັດງົງວ່າ ເອີຍ ເຂົາມອງອະໄລເຮົາ ເຮົາດູແປກຂະໜາດນັ້ນເລີຍເຫຣີ ຫຼືອະໄລຍັງໄງ? ເພາະວ່າມັນກໍໄມ່ໄດ້ມີແຄ່ແບບເຮົາທີ່ໜ້າຕາດູແປກໄປອະທຸກຄົນ ເຂົ້າໃຈປະ? ຄົນລາວອະໄລຢ່າງເງີ້ຍ ກໍໜ້າຕາເໝືອນແນັດອະ. ແກ່ສອງຄົນທີ່ແບບມອງແນັດນານມາກ ຈົນແຟນແນັດແບບໄມ່ພໍໃຈນະຄະ ແບບ ມຶງມອງອະໄລ ມຶງເປັນອະໄລ? ທົວຈີນຂອງ ກາບສະບາຍດີ ແລະກະສະຫວັດດີພໍ່ແມ່ພີ່ນ້ອງທຸກໆຄົນເນາະພີ່ນ້ອງເນາະ. ຄລິບນີ້ກໍຄືຢ່າງທີ່ເຫັນນັ້ນແຫຼະເນາະພີ່ນ້ອງເນາະ ກໍຄືມີອີ່ຫຍັງເຂົາເອີ້ນວ່າ ຄົນດັງ ຫຼືວ່າຕິກຕັອກເກີ ວ່າຊີ້ຊະເນາະພີ່ນ້ອງເນາະ ກໍຄືໄປທ່ຽວລາວເນາະພີ່ນ້ອງ ໄປທ່ຽວຫຼວງພະບາງເນາະ. ບັດນີ້ຄົນລາວກໍຄືໜ້າຮັກຈິດໃຈດີເນາະ ເຟຣນລີຫຼາຍຄົນລາວເນາະ ແຕ່ຄົນຈີນຫຼາຍແຮງເນາະພີ່ນ້ອງເນາະ. ກໍຄືຂ້ອຍໄປເບິ່ງຄອມເມັນແລ້ວກໍ ໂອ້ໂຫ ມີທັງຄົນລາວທີ່ໄປຂໍໂທດເນາະພີ່ນ້ອງເນາະ ແລ້ວກໍມີທັງຄົນຫຼາຍໆຄອມເມັນເນາະພີ່ນ້ອງເນາະ. ກໍຄືສ່ວນຫຼາຍແລ້ວເນາະພີ່ນ້ອງ ປັດຈຸບັນນີ້ຫັ້ນນະ ນັກທ່ອງທ່ຽວກໍຍອມຮັບວ່າຫຼາຍແຮງເນາະ ໄປປະເທດລາວ ແຕ່ຄົນຈີນນີ້ກໍຫຼາຍໆເນາະ ໄປທ່ຽວປະເທດລາວເນາະພີ່ນ້ອງ. ແຕ່ກໍເບິ່ງຈາກຄອມເມັນແລ້ວກໍບອກວ່າ ທົວຈີນກໍຫຼາຍຄືກັນເນາະພີ່ນ້ອງເນາະ. ທົວຈີນໄປທ່ຽວປະເທດລາວນີ້ນະ ກໍຄືຊາວໄທ ຫຼືວ່າຄົນດັງທາງຝັ່ງໄທນີ້ໄປທ່ຽວເນາະພີ່ນ້ອງເນາະ ຊາວໄທຊະເນາະພີ່ນ້ອງ. ຊາວໄທເພິ່ນໄປທ່ຽວເນາະ ເພິ່ນກໍຄິດວ່າຊິໄປຫຼວງພະບາງເນາະ ຊິເຈີອີ່ຫຍັງດີໆແຫຼະເນາະພີ່ນ້ອງເນາະ ເຟຣນລີຄົນລາວແຫຼະເນາະ ນິໄສຄົນລາວເຮົາກໍ ແຕ່ໄປເຈີຄົນຈີນເນາະພີ່ນ້ອງເນາະ. ກໍຄືຂ້ອຍໄປເບິ່ງຄອມເມັນແລ້ວ ສ່ວນຫຼາຍແລ້ວເນາະ ເຂົາຈະເວົ້າກັນວ່າເປັນສຽງດຽວກັນຫຼາຍແຮງເນາະພີ່ນ້ອງເນາະ ກໍຄືຄົນຈີນເນາະ ໄປທ່ຽວລາວ ບໍ່ແມ່ນ ໄປທ່ຽວເມືອງຈີນເນາະພີ່ນ້ອງ. ໂອ້ໂຫ ຄົນຈີນມາຫຼາຍແຮງເນາະພີ່ນ້ອງເນາະ. ໂອ້ໂຫເນາະ ຄົນຈີນນີ້ນະພີ່ນ້ອງ ຂ້ອຍຊິເວົ້ານະ ຂ້ອຍອັນນີ້ກໍບໍ່ໄດ້ເຫັນກັບໂຕ ບໍ່ໄດ້ເຫັນກັບຕາເນາະພີ່ນ້ອງ ແຕ່ເຮົາໄປເບິ່ງຈາກຄອມເມັນແລ້ວ ຄອມເມັນຄ່ອນຂ້າງຈະບອກວ່າ ຄົນຈີນມາທ່ຽວລາວ ໃສ່ທົວຈີນ ເຂົ້າຮ້ານອາຫານຈີນ ນອນໂຮງແຮມຈີນ ທຸກຢ່າງ ກໍຄືທົວນຳທ່ຽວເປັນຈົງເປັນຈີນໝົດເນາະພີ່ນ້ອງ. ທົວເປັນຈີນໝົດ ແຕ່ວ່າຄົນລາວເຮົາໄດ້ຫຍັງເນາະພີ່ນ້ອງເນາະ ກໍຄືຄົນລາວເຮົາໄດ້ຫຍັງເນາະ. ອັນນີ້ເຂົາໄປທ່ຽວປະເທດລາວ ແຕ່ວ່າຄືໄປປະເທດຈີນ ອີ່ຫຍັງປະມານນີ້ເນາະພີ່ນ້ອງເນາະ. ຈິງໆ ຄົນລາວເຮົາ ລາວກໍບອກວ່າໜ້າຮັກເນາະພີ່ນ້ອງ ແຕ່ລາວໄປເຈີຄົນຈີນທີ່ແບບວ່າຄາກທົ່ງຄາກທຸຍຫັ້ນນະພີ່ນ້ອງ. ເຊີງລາວບໍ່ໂອເຄເນາະພີ່ນ້ອງເນາະ. ບາງທີຕໍ່ໜ້າຕໍ່ໜ້າລາວກໍຄືບາງຄົນກໍເຂົ້າໃຈເນາະພີ່ນ້ອງວ່າ ເຮັດແບບນັ້ນມັນ ບາງຄົນກໍຄືປະເພນີມັນບໍ່ຄືກັນ ຫຼືວ່າຄົນຈີນເຂົາບໍ່ໄດ້ສົນໃຈເລື່ອງແບບນັ້ນເນາະພີ່ນ້ອງເນາະ ເຂົາກໍເລີຍຖົມນ້ຳລາຍທົ່ວໄປເນາະ. ແຕ່ວ່າຄົນລາວຄົນໄທນີ້ຄ່ອນຂ້າງຈະບໍ່ມັກເນາະແບບນັ້ນເນາະພີ່ນ້ອງ ປະມານນີ້ນະ. ກໍຄື ໂອ້ໂຫເນາະ ຄົນຈີນມາປະເທດລາວກໍຫຼາຍ ກໍຍອມຮັບເນາະພີ່ນ້ອງເນາະ ແລະຄົນລາວເຮົາກໍມີຫຼາຍຄົນເດ້ ບອກວ່າຄົນລາວເຮົາໄດ້ຫຍັງ ແຕ່ບາງຄົນກໍບອກວ່າ ໂອ້ຍ ຄົນຈີນມາທ່ຽວລາວ ຄົນລາວເຮົາໄດ້ຜົນປະໂຫຍດຫຼາຍເນາະ ແຮ່ງດີຕົວະເຂົາມາອີ່ຫຍັງໂນ່ນນີ້ນັ້ນເນາະ. ຄອມເມັນກໍບາງຄົນກໍບໍ່ເຂົ້າໃຈ ບາງຄົນກໍເຂົ້າໃຈເນາະ ບອກວ່າ ຄົນຈີນມາທ່ຽວລາວກໍຈິງ ແຕ່ວ່າໃສ່ທົວຈີນ ນອນໂຮງແຮມຈີນ ກິນຮ້ານອາຫານຈີນ ແລ້ວກໍຫຼາຍໆຢ່າງເນາະພີ່ນ້ອງເນາະ. ສ່ວນຫຼາຍແລ້ວເຂົາກໍຈະໄປກັບຄົນຈີນ ວ່າຊີ້ຊະເນາະພີ່ນ້ອງ ເຂົາຈະໃຊ້ລົດກໍໃຊ້ລົດຈີນເນາະ. ແລ້ວຄົນລາວເຮົາໄດ້ຫຍັງເນາະ ເຂົ້າມາປຸບກໍແຄ່ໄດ້ຄ່າຈຳ ຄ່າເຂົ້າແຜ່ນດິນຊື່ໆ ຄ່າຢຽບແຜ່ນດິນບໍ ຫຼືວ່າຈັ່ງໃດ ໄດ້ແຄ່ນັ້ນຊື່ໆ ຄົນລາວເນາະພີ່ນ້ອງເນາະ. ນອກຈາກນັ້ນກໍຄືສ່ວນຫຼາຍແລ້ວໂຮງແຮມຫຍັງເນາະ ໂຮງແຮມ ຫຼືວ່າໂຮງແຮມຢູ່ປະເທດລາວເນາະພີ່ນ້ອງ ຫຼູໆ ກໍອາດຈະເປັນຂອງຄົນຈີນເນາະພີ່ນ້ອງເນາະ. ເນື່ອງຈາກວ່າຄົນລາວເຮົາບາງຄົນເຂົາກໍບໍ່ຢາກເຮັດເອງເນາະພີ່ນ້ອງເນາະ ຄືເຂົາຢາກໄດ້ເງິນກ້ອນ ຫຼືວ່າຊີ້ຊະເນາະພີ່ນ້ອງ. ຕົວຢ່າງເຊັ່ນ ທົວຈີນສະເໜີລາຄາໃຫ້ເນາະ ສົມມຸດນະ 100 ລ້ານນະ ເຂົາກໍຈະເອົາແຄ່ເງິນກ້ອນ 100 ລ້ານນະ ເຂົາກໍໄປແລ້ວ ຫຼືວ່າ 1000 ລ້ານເນາະ ເຂົາກໍຈະເອົາ 1000 ລ້ານນະ ແລ້ວກໍໃຫ້ຈີນໄປສຳປະທານ ໄປເຮັດນັ້ນເຮັດນີ້ເນາະ ແລ້ວແຕ່ສັນຍາຈັກປີກໍວ່າກັນໄປເນາະ. ອັນນີ້ສຳລັບຂ້ອຍຄິດນະພີ່ນ້ອງ ຄົນລາວຈະມັກເອົາເງິນກ້ອນຫຼາຍກວ່າ ຈະບໍ່ມັກເຮັດທຸລະກິດໃຫ້ມັນຫຍຸ້ງຍາກນະ ຄິດວ່ານະ ຄົນລາວຫັ້ນນະ ໄດ້ເງິນກ້ອນແລ້ວເຂົາກໍພໍແລ້ວ ເຂົາບໍ່ໄດ້ສົນໃຈແລ້ວວ່າຊິເປັນຈັ່ງໃດຈັ່ງໃດ ກໍອາດຈະເປັນບາງຄົນເນາະພີ່ນ້ອງ ແຕ່ສ່ວນຫຼາຍແລ້ວຄົນລາວກໍຈະມັກເອົາເງິນກ້ອນເນາະ ຍິ່ງຫຼາຍຄິດວ່າຄຸ້ມ ເຂົາກໍປ່ອຍໃຫ້ເຊົ່າເລີຍເນາະ ເຂົາຈະບໍ່ເຮັດເອງ ອີ່ຫຍັງປະມານນີ້ນະ. ເຖິງແມ້ມັນຈະເປັນອາຊີບທີ່ງ່າຍໄດ້ ຢ່າງເຊັ່ນໂຮງແຮມເນາະ ກໍແຄ່ໃຫ້ນັກທ່ອງທ່ຽວມາພັກເຊົາຊື່ໆ ແຕ່ບາງຄັ້ງບາງຄາວກໍເນາະ ສ່ວນຫຼາຍແລ້ວກໍຈະເປັນຄົນຈີນນະ ເຮົາຈະເຫັນແບບວ່າຫຼາຍໆຢ່າງເນາະ ເອົາສາວເອົາຫຍັງມາເຕັມເນາະ ໂຮງແຮມຫຼາຍ ເອົາແບບວ່າໄປເຮັດກິດຈະກຳຫຍັງກໍຈະມີຄົນຈີນຫຼາຍເນາະພີ່ນ້ອງເນາະ. ຈະມີຄົນຈີນຫຼາຍທີ່ໄປເຊົ່າສຳປະທານໃນປະເທດລາວ ບໍ່ວ່າຈະເປັນ ໂອ້ຍ ຫຼາຍຢ່າງເນາະ ຄົນຈີນມາເຮັດຢູ່ປະເທດລາວຫຼາຍຢ່າງແຮງເນາະ. ບາງຄົນກໍບອກວ່າ ໂອ້ຍ ຈີນກໍມີທົ່ວປະເທດທົ່ວໂລກນັ້ນແຫຼະເນາະ ຢູ່ອາເມລິກາກໍມີຈີນ ຢູ່ໄທກໍມີຈີນ ຢູ່ໃສກໍມີໝົດຄົນຈີນ ເຂົາເວົ້າຈັ່ງຊີ້ເນາະພີ່ນ້ອງເນາະ. ຄົນລາວບາງຄົນເນາະ ຄົນລາວບາງຄົນກໍບອກວ່າ ຈີນກໍມີທັງດີແລະບໍ່ດີ ອັນນີ້ກໍຄອມເມັນເນາະພີ່ນ້ອງເນາະ. ແລ້ວກໍບາງຄົນກໍເຮັດຄລິບບອກວ່າຈີນກໍດີເນາະພີ່ນ້ອງເນາະ ຈີນກໍດີ ໂນ່ນນີ້ນັ້ນສາລະພັດເນາະ. ບາງຄົນກໍບອກວ່າຈີນນີ້ບໍ່ດີ ເຂົ້າມາປະເທດລາວແລ້ວຂົ່ມເຫງລັງແກຄົນລາວ ຕົບຕີຄົນລາວ ອີ່ຫຍັງປະມານນີ້ ເອົາລັດເອົາປຽບຄົນລາວ ປະມານນີ້ນະ. ເທົ່າທີ່ເຮົາເຫັນກໍຄືຫຼາຍຢ່າງເນາະ ບໍ່ວ່າຈະເປັນ ດຸດສວນມັນປະຊາຊົນເອີຍ ເຮັດງານແລ້ວບໍ່ຈ່າຍເງິນເດືອນເອີຍ ກໍຄືຂ້ອຍເຫັນເນາະ ເຫັນໃນຄລິບເລື່ອງນີ້ເນາະພີ່ນ້ອງເນາະ ເຂົາກໍໂພສລົງບອກວ່າ ໂອ້ຍ ຄົນຈີນບໍ່ຈ່າຍເງິນອີກແລ້ວ ບາງຄົນກໍລັກເອົາລົດເມືອ ບາງຄົນກໍທຸບທຳລາຍສິ່ງທີ່ສ້າງຂຶ້ນມາເນາະ ກໍບໍ່ໄດ້ຫຍັງ ສຸດທ້າຍມັນກໍໜີໄປ ຈັກໄປໃສທາງໃດເນາະ. ສຸດທ້າຍກໍເຮັດວຽກຟຣີເນາະພີ່ນ້ອງເນາະ ບໍ່ໄດ້ຫຍັງຊ້ຳ ເວລາທີ່ເສຍໄປເນາະ ມັນບໍ່ຈ່າຍເດຊະ. ບາງຄົນກໍໄຄແນ່ໄດ້ລົດເນາະ ກໍຄືເຫັນເຂົາຖ່າຍນະ ບໍ່ວ່າຈະເປັນສວນກ້ວຍ ບໍ່ວ່າຈະເປັນໂຊລາເຊວຢູ່ຫຍັງ ບໍລິຄຳໄຊນະ ບໍ່ຈ່າຍເງິນເດືອນ ອັນນີ້ກໍເທົ່າທີ່ເຫັນໃນຄລິບເນາະ ເຂົາຖ່າຍລົງ. ສວນກ້ວຍນີ້ລັກລົດເມືອ ແຕ່ຢູ່ບໍລິຄຳໄຊນີ້ບໍ່ໄດ້ເຮັດຫຍັງເນາະ ບາງທີ 30 ມື້ 40 ມື້ຍັງບໍ່ຈ່າຍເງິນເດືອນໃຫ້ຄົນທີ່ໄປເຮັດວຽກໃຫ້ເນາະພີ່ນ້ອງ. ໂອ້ ເຫັນແລ້ວກໍບໍ່ຮູ້ຊິວ່າຈັ່ງໃດເນາະ. ອັນນີ້ກໍເຫັນຢູ່ບໍລິຄຳໄຊກັບອັດຕະປື ອັດຕະປືຈະເປັນສວນກ້ວຍ ບໍລິຄຳໄຊກໍໜ້າຈະເປັນແຜງໂຊລາເຊວ ເຮັດວຽກກັບແຜງໂຊລາເຊວເນາະ ບໍ່ໄດ້ເງິນ ເຮັດມາຕັ້ງຫຼາຍມື້ ສຸດທ້າຍບໍ່ໄດ້ເງິນເນາະພີ່ນ້ອງເນາະ. ໂອເຄເນາະພີ່ນ້ອງ ຄລິບນີ້ກໍຈະມາເວົ້າປະມານນີ້ເນາະ ກ່ຽວກັບຄົນຈີນຢູ່ປະເທດລາວ ປັດຈຸບັນກໍຄືຫຼາຍແຮງເນາະພີ່ນ້ອງເນາະ ກໍຄືເຂົ້າມາເຮັດທຸລະກິດຫັ້ນແຫຼະເນາະ. ສົມມຸດເຂົາເອົາເງິນເຂົາຈັກແສນຢວນມາເນາະ ມາແລກເປັນເງິນເຮົາກໍ ໂອ້ຍ ຫຼາຍແລ້ວເນາະ. ເຂົາກໍມາເຮັດກໍສະບາຍເນາະ ມາເຮັດທຸລະກິດສະບາຍໆ ເງິນແສນຢວນກໍມາແຕກເປັນເງິນກີບລາວກໍ ໂອ້ຍ ໄດ້ຫຼາຍ ຫຼາຍ ຫຼາຍລ້ານຢູ່ແລ້ວເນາະ. ເຂົາກໍເປີດທຸລະກິດໄດ້ສະບາຍເນາະ ເຫັນບໍ່? ຄົນຈີນຄົນຫວຽດເຕັມຄ້າຂາຍຢູ່ປະເທດລາວເນາະ. ຄົນລາວເຮົາກໍມັກຊື້ຮ້ານຫວຽດຮ້ານຈີນ ເນື່ອງຈາກວ່າລາຄາມັນຖືກເນາະ. ສ່ວນຄົນລາວ ຂ້ອຍກໍຟັງຈາກຄົນລາວຫຼາຍໆຄົນ ເຂົາກໍບອກວ່າຊື້ນຳຮ້ານຄົນລາວນີ້ແພງເນາະ ແພງກວ່າຮ້ານຈີນຮ້ານຫວຽດເນາະ ປະມານນີ້ເນາະພີ່ນ້ອງ. ຄົນລາວກໍເລີຍເລືອກທີ່ຈະຊື້ຮ້ານຄົນຈີນຄົນຫວຽດ ບໍ່ຊື້ຮ້ານຄົນລາວ ປະມານນີ້ເນາະພີ່ນ້ອງ. ໂອເຄເນາະ ສະຫວັດດີ ສະບາຍດີ. ຖ້າມັກກໍຢ່າລືມກົດໄລ ກົດ Subscribe ນະພີ່ນ້ອງເດີ ເພື່ອເປັນກຳລັງໃຈໃຫ້ຂ້ອຍແດ່ເນາະພີ່ນ້ອງເນາະ. ຂອບຄຸນ ຂອບໃຈ.